เจซูรอရှင်เอกมหาปันฑิตะโมกุสยารอพระญาติอมรบุรุษမျိုးတွင်23ရက်16 ငါးဆယ်ရှစ်ခုနှစ်၌ဟောကြားဆုံးမတော်မူသောโอนาเดลุยาနိဗ္ဗာန်တရားတော်အာရံကရမရေတရားနာကြရဲဆိုတဲ့အခါဘယ်ကျွန်းကတရားနာကြတာတော့လို့မေးလို့ရှိရင်တော့ ထုံးစံတိုင်းဖြေကြလို့ရှိရင်နိဗ္ဗာန်လိုခြင်းလို့ဖြေမှာပဲထုံးစံတိုင်းဆိုရင်ဘယ်လိုဖြေကြမှာနိဗ္ဗာန်လိုခြင်းလို့ဖြေကြမှာပါပဲတဲ့အဲ့ဒါအဲ့ဒီနိဗ္ဗာန်ဆိုတာကတော့ဖြေတယ်ဓမ္မတွေပြောတာရသည်ပဲဆိုကြမှာပဲပြောတာရသည်ပဲလို့နိဗ္ဗာန်ကိုဆိုကြမှာပဲစဉ်းစားတကယ်ရေးကြည့်ရတာကတော့ဖြင့် ဒဂရမတွေမှတ်เสียကအိုမှုတည်မှုလွတ်ဖို့တရားနာတယ်လို့မှတ်ပါဘယ်လိုမှတ်ကြအိုမှုတည်မှုကိုလွတ်ဖို့တရားနာကြတယ်လို့ဆုံးဖြတ်ချက်ချက်အိုမှုတည်မှုလွတ်တယ်ဆိုတာနိဗ္ဗာန်ပါနိဗ္ဗာန်ဆိုတာဘာပါလဲအိုမှုတည်မှုပါအိုမှုတည်မှုလွတ်တာကိုနိဗ္ဗာန်လို့ခေါ်ရတယ်လို့ဒဂရမတွေကမှတ်ပါ ဒါကြောင့်ခွန်ကြီးဟောမယ်တရားနိဗ္ဗာန်မယ်တရားဒကာဓမ္မတွေနောက်ဦးရက္ခန္ဓာကြီးမရဘူးနောက်သေးရက္ခန္ဓာကြီးမရတော့ဘူးဒီရှုံးဟာတရားနာကြတာပဲလို့ဆုံးဖြတ်ချက်ချပါတရားနာလို့တရားထုတ်ကြမယ်ဆိုလို့ရှိရင်ဖြင့်အိုမှုခန္ဓာကြီးလည်းနောက်မရတော့ဘူးသေမှုခန္ဓာရောနောက်မရဘူးအဲအိုမှုသေမှုလွတ်အောင်လို့ တရားနာကြတရားထုတ်ကြတာလို့မှတ်ရမယ်။ဘယ်ကျိုးငါတကယ်သိတူလာဘူးလို့အထုတ်ပါလိမ့်။အိုမှုတည်မှုလွတ်အောင်လို့အထုတ်ကြ။သဘောကျကြမလား။ဘယ်ကျိုးခံ။အိုမှုတည်မှုပါ။အဲ့ဒါကြောင့်သေသေးချာချာသာလိုက်တယ်။သေသေးချာချာကြိုးစားလိုက်တယ်ဆိုတာမှတ်ပါ။မျက်မှောက်လို့ရှိရင်ဒီဘဝကဆုတ်သေးသွားပြန်။ အကောင်တဲ့တခုတဘောဘဝဖြုံးမှာမှန်ပါဖြစ်ပြန်ဒီအမှုတည်မှုနဲ့ပဲတွဲနေရမယ်မှန်ပါလွတ်ကြလားမလွတ်ပါဘူးအဲ့ဒီအကောင်တဲ့ဖြစ်ဖြစ်ဒုတိယဘဝသေပြန်တော့လည်းနောက်ဘုရင်နဲ့တွဲနေရမယ်ထင်ကြရတယ်မှန်ပါဘူးဒါပြန်အမှုတည်မှုနဲ့ဒီကားလို့ဆင်မတွဲရတဲ့ဘဝရယ်လို့ရှိပါရဲ့မရှိပါဘူးမတွဲရတဲ့ဘဝရယ်လို့မရှိတော့ခုလို့ဆရာကောင်းသမားကောင်းလမ်းညွန်ကောင်းနဲ့တွေ့တ
ကိုယ်ကလည်းမသေးသေးလို့ဒီတရားရရတဲ့ကံကလေးကလည်းကံကျွင်းရှိသေးတဲ့အခါမှန်ပါပါဆရာသမားကလည်းဟောနိုင်တဲ့အခါပေါ့ဗျာခင်ဗျားကလည်းကံမကုန်သေးတဲ့အခါတပည့်ကြကံကမကုန်နဲ့ချောင်းနိုင်တဲ့နာမရှိရင်လည်းလကားပဲမှန်ပါပါအဲ့ဒီချောင်းနိုင်တဲ့နာရှိတဲ့အခါလည်းကျုံတယ်မှန်ပါပါဒါပြန်ဓမ္မတို့ ဆရာနဲ့ကြုံဖို့လည်းမလွယ်ပါလားခင်ဗျားတို့ကံကလေးကလည်းသေခွင့်မရောက်ခင်ပေးထားတဲ့အချိန်လေးနဲ့ကြုံဖို့ရပါမလွယ်ပါဘူးအဲသေခွင့်တော့မရောက်သေးပါဘူးခင်ဗျာဆိုတော့ဒီဟောလတံပြောလတံဖြစ်တဲ့တရားဟာသစ္စာတရားတွေပဲအမတန်မှန်တဲ့တရားတွေပဲတို့တော်လည်းထောင်တတ်တဲ့နားမရှိလို့ရှိရင်လည်းနားမလဲပဲဘူးမလဲပါဘူးနားမလဲလို့ရှိရင်လည်းအုံမှုတည်မှုဟာ မကျွတ်လွတ်နိုင်ဘူးဆိုတာဒကာဓမ္မတွေမှတ်ထားရအောင်အဲ့တော့အင်္ဂါ၃ပါးစုံနေတဲ့အခါမှာအယယူလိုက်ပါဆိုတာဘုန်းကြီးများတွေထူးတယ်လေတိုက်တွန်းလိုက်ပါတယ်ဆရာဘုန်းကြီးကလည်းပြောနိုင်ဆိုနိုင်တဲ့အခါနဲ့ကျုံတဲ့အချိန်ခင်ဗျားတို့ကလည်းကံကျွမ်းရှိလို့အသက်ရှင်နေတဲ့အချိန်ထောင်တတ်တဲ့နာလေးလည်းပါတဲ့ဘဝအင်္ဂါ၃ပါးနဲ့ပြည့်စုံသောကြောင့်ဒီဘဝ အမှုတည်မှုလွေကျွရဲကိုကြိုးစားရင်ကြိုးစားပါတော့။နောင်ကိုဖြင့်ဒီငါသုံးပါးကျုံဖို့မျော်လင့်ပေးတယ်ကလာမနေနဲ့တော့အတော်ခက်သွားပြီ။ရှင်းမလား။အဲ့ဒါဒီငါသုံးပါးအခုတချို့မှာဟိုပေးတယ်ကလာနေတဲ့တရားအသက်ဆမ်းမှတ်ပေးတယ်ကလာနေတယ်။ဘုရားပွင့်တိုင်းပွင့်တိုင်းဟောတဲ့သစ္စာလေးပါပဲ။ဒရားအသက်ဆမ်းလို့ဆိုရလား။ဆိုရပါဘူး။အေးဒါကြောင့် ဒကာဓမ္မတို့အမှုတည်မှုလွတ်အောင်လို့ဘုန်းကြီးများက
they are diabare. Kamiado gala didica, o didica, they be now pin. A o lemaduia, a de lemaduia, a loco, lobaro mel, sumbia shall be najava. Signora, Caramaro, o de musra, bioavian la. Not how many van air, a piston, a chile door, the Gadai do Ulaburu, Boma Boya. Bobali, man, that's your Garamaru, Divagan Nakuchale, no? But it's not a move by a song, Boya. Bobali, Yamalo, Yamajo, Shim, Omu de Muagu, Garamari, let's show me Canari, Margataka, Gigi, Ulabuga, Gigi. ผู้หญิงเนี่ยก็ไปจี้ๆอกุอู้เต็มหมู่นี่แหละด้วนนี่ล่ะครับเออตะเลชาโอนี่ล่ะเดซอลองลูกเทียนชาตะเลชาเดกานี้ขึ้นนี่ล่ะก็เทียนชาครับเอ๊ะแล้วเทียนชานี่တော့เตี่ยวจี้ไล่เปลี่ยนแล้วด่าแน่ครับผู้บัดเตี่ยวจี้ไล่เปลี่ยนเออผู้หญิงนี่ไปจี้ไล่เปลี่ยนเออไปจี้ไล่เปลี่ยนเออแล้วบรรดุด้วยจี้ไล่จี้ไล่ ติสสัญญาเนี่ยล่ะจิติสสาตีได้ญาณโอมุเตมุตีได้ญาณเนี่ยจิเลยตัวตู้จิเลยเปลี่ยนแล้วอันตรายมะเกมุเบยไม่ชินครับพอบะปกโกจิเลยเปลี่ยนครับดาဖြင့်ดกามะรู้กูหากูไปด้วยเต็มมาเด้เพะยะก็เอ็นตูละโอไล่นาไล่เตไล่ตอละจะปริตรีเนไล่ลาวครับมะล่ะครับ အခုဘာဖြစ်နေတော့ဆိုတော့အုံးသိဥမှာနောက်ဘာဖြစ်ဥမှာတော့မပြန်တော့ဘုမှုသိမှုလာဥမှာပဲဆိုတာဓမ္မတွေရှင်းသားပဲတဘောကြအဲ့တော့အခုလက်တယောက်တယောက်ကြည့်လိုက်တဲ့အခါလဲသာကြည့်လိုက်ပြန်လားသာဥမှုသာနာမှုသာသိမှုကိုလည်းမမိပါမကဲနိုင်မမိပါဥမှုသိမှုလားသာသိမရတာမကဲနိုင်ရောဒါဖြစ်ဓမ္မတို့ ဒီထဲမှာလူပြည့်နေရတာတယောက်တယောက်မကင်နိုင်တဲ့ဘဝရောက်ပြီးတကလားနေကြခြင်းဟာသူလဲတူတူကိုလဲတူတူဆုံပြီးတကလားဖြစ်နေကြတော့ချက်ပင်မဲ့လဲခွဲမုံပင်မဲ့လဲခွဲခင်ပင်မဲ့လဲခွဲမခင်ပင်မဲ့လဲခွဲပဲဘာကြောင့်ခွဲကြပါလဲမတော်လို့မေကွန်ထုတ်ရင်ကောသဘောပါကြပါပါဘယ်လိုပါပါလဲဘုမှုတည်ပါဗျာဒါမြေတကရမတွေ ตายะตะมีเยละมวยชาละอุมุเตมุโกต้านเม่นไหนละตายะตะมีเยละเมเฟโกจนุตุจนเราโกอะเตยยีจินนี่ดาไม่ซ้อมชอกตวออองด้านไหนซี้ไหนยะอ๋อบั้นแน่จ่องมะด้านไหนไม่ซี้ไหนบาเลยมรู้สรุปตู้มะแกไหนง่ามะแกไหนဖြစ်နေလို့ပါပါဘယ်လိုပါလဲตู้มะแกไหนง่ามะแกไหนဖြစ်နေတယ်အလုပ်ကြီးတစ်ခုကိုခင်ဗျားတို့จွတ်တို့ดิ သစ္စာမျက်လုံးတက်ကြည့်ရင်လူတိုင်းမှာမကယ်နိုင်တဲ့သဘောကြီးတွေ့ရပါဘုရားသဘောပါကြလားတရားတော်ကြီးကြံစမ်းမှာဒီလိုင်းရင်ဒီလိုင်းရင်လူလူချင်းဘုန်းကြီးဘုန်းကြီးချင်းကြည့်လိုက်တဲ့အခါကျတော့တယောက်တယောက်ကယ်နိုင်ယူနိုင်ကြတဲ့စွမ်းရည်သတ္တိရှိပါရဲ့ရှိပါဘုရားဒါဖြင့်သူ့ကြည့်လိုက်လဲကိုပင်မန်းတာကိုကြည့်လိုက်လဲသူကအဲအဲ့ဒါသစ္စာညာရှိတဲ့ပုဂ္ဂိုလ်ကြီးရှိလုံး ဒါကြိုက်ပါလေသစ္စာညာရှိတဲ့ပုဂ္ဂိုလ်ကြီးကြည်လုံးကတော့သူ့ကြည်လိုက်လဲပင်ပန်းလိုက်တာငါသူကကိုယ်ကြည့်ပြန်တော့အဲဖယားသခင်ကိုရမေကြီးတွေကလည်းဆိုလို့ရှိရင်ဖြင့်လမ်းစာရှာတော့မယ်ဆိုတဲ့ခါကြလို့ရှိရင်ဒါအရင်ကြည့်တာပဲကိုခန္ဓာပြန်ကြည့်လဲအုံမှုသိမှုနဲ့အဲကိုဆွေမျိုးညာတကားလေးကြည့်လိုက်ပြန်အုံမှုသိမှုနဲ့ เออจานะตะไส้เปลี่ยนบ่ได้จิไล่เปลี่ยนเปลี่ยนมาไล่ตาเปลี่ยนมาไล่ตาเบิกละแล้วไอ้อมุเต็มหมู่บ่เลยมะดงเล็ดเตรอเพียงมาชายังมาผิดผู้สู่ดาตุสิทธิ์แท้บ่ล่ะครับพระยาสิทธิ์แท้บ่ล่ะเนาะครับเล็ดเตรอเพียงสการะมะรู้มาชามาผิดผู้สู่ดาพระยาทะคินกุรุเมยสิทธิ์แท้มาบ่ล่ะครับใช่มั้ยล่ะเออดะสการะมะรู้ ခင်ဗျားတို့လည်းအိမ်မှာယောက်ျားကလည်းမိန်းမကြည့်ပါအင်းသူလည်းအိုပြီးသေတော့မှာပဲဒါလည်းငါမတတ်နိုင်ဘူးယောက်ျားလည်းမိန်းမကြည့်တာပေါ့သူလည်းအိုးလာပြီးသေတော့မှာပဲအင်းသူလည်းငါမတတ်နိုင်ဘူးဥစ္စာလက်တယ်မရှာဘဲနေကြလို့ရှိရင်ဖြင့်
มะแกไหนมู้เนี่ยเว้ยพุทธไถ่ไถ่ยามมาเว้ยครับตะบอดจักบ่ล่ะครับมะแกไหนมู้เนี่ยเว้ยพุทธไถ่ไถ่มีนี่เลยสิอะไรทิสสัญญาไม่ใช่แต่ปกโกครับตะบอดจักบ่ล่ะยอกจักก็มีมาสิเปียนแล้วดูแลโอวิเทวีบ่เนี่ยมันบ่ตัดไหนมีมาก็ยอกจักสิเปียนแล้วดูแลโอวิเทวีเตกานี่นี่วิบ่เนี่ยมันบ่ตัดไหนนี่ อ๋อดึกธรรมะนี่เล็ดแต่ไม่ชาดัดแต่ปกกว่าเบ็ดเนี่ยมันไม่ตัดไหนมูเพ็ดนี่ล่ะเว้ยเว้ยเนี่ยจ้องเบ็ดเนี่ยมันไม่ตัดไหนมูสรุปไส้บ่นี่บาเลยไม่ตัดไหนมูไม่ตัดไหนดิโลสอดิโลสอดึกธรรมะนี่เล็ดแต่ไม่ชาดัดหลูบ่จักบ่ล่ะบะลุไม่จักมามีพี่เนาะมามีทีนี้เตียตะเมียวโหลหมับป่ะ เออเดี๋ยวเดียวมะแกนไหนเนี่ยตัวตู้แล้วงามะแกนไหนง่ะแล้วตู้มะแกนไหนเอ้อด้วยผิดถุยก็ဖြင့်ယောက်ျားก็ละไม่มามะแกนไหนโอมาเตมาก็ไม่ตัดไหนไม่มาก็ละယောက်ျားจิไล่เปียนโอราเตรามะตัดไหนตอนนี้ตะมีนี่จิไล่เปียนเนาะก็ด้วยผิดถุยก็ဖြင့်กว่าละไม่ชะปีติกาละณีผู้เว้ยๆผิดสินก็ဖြင့်เตซูบาล่ะสุดาบ่ล่ะเออ เออธรรมะนี่ทิศาတော့သိပါရဲ့တဲ့ဒုက္ခทิศาကိုသာသူသိပြီသမှုရိယทิศาမသိပဲဖြစ်နေပြန်အင်းโอราเตราတော့ဘာทิศาလဲဒီဒုက္ခทิศาဟာဘယ်ကများလာလို့ဒီဒုက္ခทิศาကြီးနဲ့တို့အတူနေရပါလိမ့်မလို့โอราเตราဒုက္ခทิศา အဲ့ဒီโอราเตราဒုက္ခทิศาကြီးอ่ะဘယ်ကများလာလို့တို့မှာဒီလိုအကျိုးပေးကြီးဆိုးွားကြီးနဲ့ကျုံနေရပါလိမ့်မလို့လို့တွေးပါမှာသမှုရိယทิศาတွေးပါဘူးဒါပြန်โอราเตราရင်ရေလုံးထုတ်တယ်လို့โอမှုတေမှုကိုယ်တော်မတတ်နိုင်ဘူးလို့နေလို့ရှိရင်ဒုက္ခทิศาသာသိ၍သမှုရိယทิศาသိရရောက်သေးရလားမရပါဘူးအဲဒီနေ့တော့ဖြင့်ဒကာဓမ္မတွေဒုက္ခทิศาတော့သိပြီ သမုဒိယသစ္စာဆိုတဲ့လက်သက်ရှာကြပါစို့ဘုရားသခင်ကိုရမကြီးနဂရသုံးမှာဒီတိုင်းရှာတော်မူတယ်လို့မှတ်ပါဇာတိပရိသေတွေကလားဩရာသေတာတွေပဲကလာပါလိမ့်ဇာတိပရိသေတွေကလားဩရာသေတာပဲကလာပါလိမ့်ဒါကဩရာသေတာကျွတ်ခန္ဓာထဲမှာဒါဩရာသေတာပဲကလာပါလိမ့်ဇာတိဆိုတဲ့ ပရိသေရှင်နေမှုရှိလို့အိုမှုတင်မှုလာတာပဲဆိုတာဒကာဓမ္မတွေရှင်းတယ်ထို့သောတဲ့ဒါသမှုရိယသစ္စာအကုန်မသိသေးဘူးတဲ့ရှင်းမလားသမှုရိယသစ္စာလက်သက်အရင်ကြာကြာမတွေ့သေးဘူးဆိုပြီးဖရာသခင်ကိုရမကြီးဖရာဖြင့်ခင်ကတွေ့တယ်ဒီဇာတိဘယ်ကလာပါလိမ့်ကုန်လို့ဆက်တွေ့ကြစံဒကာဓမ္မတို့ကံကလာတယ်ဆိုလိုက်ပါတော့အများနာလေအ ဘယ်ကလာကြပါလိမ့်ကံကလာတယ်ဆိုတော့ကျင်နာဗလာဒကာဓမ္မတို့ဇာတိဘယ်ကလာပါလိမ့်အော်ဒါဖြင့်ကမ္မဘဝဖြစ်เสียဇာတိဇာတိဖြစ်เสียဩဒီလိုနောက်ဆုံးတွေးလိုက်တဲ့အခါဒီကံပဲကလာပါလိမ့်ဟုတ်ပါတယ်ဒီကံဥပါဒံကလာတယ်ဆိုတော့ဒကာဓမ္မတွေဟုတ်သားပဲကိုယ်ဘဝလေးကိုယ်ဆွဲလန်းတော့ကြောင့်ကံဒီအထုတ်ကြကိုယ်ဘဝလေးကိုယ်ဆွဲလန်းတော့ဒီခန္ဓာကိုယ်လေးကို ဒီဘဝမှာလည်းလူချင်းတူတူသူချင်းမြတ်မြတ်နေရပြီ။နောက်ဘဝလည်းဒီခန္ဓာကိုယ်လူချင်းတူတူသူချင်းမြတ်မြတ်နဲ့နေရအောင်ဆိုရဲဆွဲလန်းတဲ့ဥပါဒံကြောင့်ကံဒီကလေးပြတယ်။ဒီကံဒီကလေးလှုပ်ရှင်လို့လှုပ်တာလားခန္ဓာဆွဲလို့လှုပ်တာ။အေးခင်ဗျားတို့ဟောနေတဲ့တရားတွေဒကာဓမ္မတွေပါသားပဲ။နေရာတဘဝတန်းနဲ့ပြီးမှာမဟုတ်ဘူးနော်။ဖဲ့လူဟဲ့ဖဲ့လူနောက်ဘဝလဲဇာဘုသာဖို့လူသေးတဲ့
amari hola ite dia ma lon lo ba la dana na dila am pa yan ba de o te bi ho wa ya ne tu ti me byo ai ri te ya re ga le ator su ma su bu la dana na dila am pa yan ba de en te ro go tu bwa de khu ma pyaung wa be bu la di ja te ro di sa ji ma le ya de ai ri ja yan min ti me de me ma nga amwe phi ya Sora, Zadiga, don't have this as ego, Madido, not one father, so in it, that took at this out of Madid. Dadam, funny, I did not need 12 Lara, Yemija, Dana Nadilam by
ဟောတေဘိဟောဘာရရင်သူသိမယ်ပြောတယ်တပည့်ကြားလားဒါဖြင့်အဲ့ဒီပုဂ္ဂိုလ်ပြောတဲ့တရားသစ္စာသိတာလားမသိတာမသိဘူးဒီဇာတိပရိသေရေနေတဲ့ဇာတိဆိုတဲ့ပုဂ္ဂိုလ်ဟာဇာတိပရိသေရေနေတဲ့ပုဂ္ဂိုလ်ဟာတရားဓမ္မတို့သူကဘာသစ္စာလဲဘာလဲဘာသစ္စာလဲဘာသူသေး ထူးကြရတဲ့အရာဓမ္မဘာမှမထူးတာကိုပဲလေအထူးလုပ်ပြီးတဲ့ကာလသတ္တရဓမ္မဘုရားကဒါနသီလလောက်နဲ့တရားဓမ္မတွေအရေးကြီးပြောနေတဲ့ပုဂ္ဂိုလ်များအတွက်မှာဖြင့်တဲ့သစ္စာဟောဒီဇာတိပိဒုက္ခသစ္စာမသိလို့ဖြစ်ရတယ်ရှင်းမလားရှင်းပါဇာတိဘာသစ္စာလဲအဲ့ဒီဒုက္ခသစ္စာကိုမသိတော့ဒီဟာကိုတော့ဒုက္ခသစ္စာ ဒါနသီလမပါမှဒုက္ခရောက်တာဒါကဒုက္ခသစ္စာလောက်တာရိမ်နေကလားဇာတိကဘာသစ္စာလောက်တာဒုက္ခသစ္စာဒါနသီလမပါလို့သူဒုက္ခရောက်ပါနှကိုကသူကဒုက္ခဒါနသီလမပါလို့သာသူဒုက္ခရောက်တယ်အမလည်းဖြေလိုက်တဲ့ဖြစ်ထွေးနှကိုကဘာသစ္စာဒုက္ခဘယ်လိုပြင်ပြဘယ်လိုပြင်ပြဓမ္မတို့ဘာသစ္စာဖြစ်အောင်ပါလဲ นุบาขะเหมียวเรียกว่าบาตาเนี่ยถั่วหนีได้ล่ะครับขะเหมียวเรียกสิทธิ์เถียงก็ทุกข์ทิศาบัวกูတော့ตะเกหลุละหลุยอนั่นละนะยอเลยขึ้นยาได้ละซ้าแม้ต้องอย่างมาขึ้นมาไม่มะซวยหูล่ะอัตตตุมาไม่มะซวยหูล่ะสรุปดาวก็หลุละหลุยอลุกทาเย็นมั้ยล่ะบาลุกทาเอหลุละหลุยอนั่นละนะช้อลุกทา ဒါနသီလမပါလို့ရှိရင်လူလလူကျော်ပဲမွဲရမယ်กว่าဒါနသီလမပါမှာမင်းဒုက္ခရောက်မှာငါကမင်းသုခဘာဖြစ်နေတာလဲဦးဇာဘယ်နဲ့ပြောကြသစ္စာမသိဘူးပြောကြစမ်းပါလေတော့သစ္စာမသိဘူးဩော်ဒါဖြင့်သစ္စာမသိပဲနဲ့ပြောတဲ့စကားဟူ၍ဥလာဘူးတို့ဒကာသိုက်တို့ထွက်ချင်ရထွက်တာပဲမှတ်လိုက်ပါ ဇက်ကလေးဆွချင်းရတွင်အယူပေါ်ဗျရင်းကြီးကလားဘာဆိုကြမလဲအယူလို့ပါဗျဒါပြန်အယူပြောတဲ့စကားခင်ဗျားတို့ကလည်းယုံနာပဲယုံနေယုံနေတကယ်သိတုကမအားကြီးယုံနေဘယ်လိုများယုံပါလဲမလို့ဆိုတော့ဟုတ်တယ်ဖယ်ဦးမှာယူရဦးမှာနောက်လို့ရှိဖယ်ရပြီးဒီကလားလူမတမ်းမှာနောက်ဘဝကိုကောင်းစားမှာ ဒါလေးကိုဗျကောင်းစားမှာဆိုတာဒါနသီလသူကောင်းဆောင်လုပ်တယ်ဒီလိုမယူဘူးလားဒါဖြင့်ဒီပုဂ္ဂိုလ်ကဒါကိုကောင်းစားတဲ့သစ္စာလို့ယူထားပါဘုရားပေါ်လားစင်စစ်ကဘာသစ္စာဒုက္ခသစ္စာကိုခင်ဗျားတို့ဒါနသီလလေးအကူတဲ့ပုဂ္ဂိုလ်ကဘာသစ္စာထင်ထားအဲ့ဒီကစလွဲဒီကစပြီးဒီကလာလွဲနေတာပေါ်ကြ ไม่สู้บ่ดาผิดเอาไม่ลงเนี่ยดานะทีละนี่จ้วซะลงป่ะดาผิดเอาเนาะไม่ลงเนี่ยดีทุกข์ทิศาผิดเอาเนาะไม่ลงเนี่ยดีทุกข์วนมาจ้วบ่าเลยสิลงป่ะลงเชิญแล้วลงป่าแล้วไต่ต้นไล่ไปได้ตบบ่ป่าล่ะครับก้องนี้ดาจึงอกุจิไล่ต่อโกขันธ์ตาซวยลั้นน่ะก็อุปาทานโกขันธ์โกขันธ์น่ะก็ยะคุขันธ์ตาแล้วซวยลั้นเนี่ยนอกลาระตะขันธ์ก็ ถ้าจังแม่นอกแค่เลยแม้แพ้หลูนอกขันธ์น่ะไม่ซวยลั้นมุดาเป็นอุปาทานะปิเสยกามบวชกามบวชปิเสยญาติปิเสยอ๋อเค้าเนี่ยลูกจี้เนี่ยหลูเปล่าတော့เปล่าจักดาเว้ยตะกาไซตุอุลาบุรุษว่าเอ้แม่น่ะเจ้าญีญเนี่ยแหละค่ะเฮ้อาจารย์ว่าดอกช่องญีญมันหมูแพ้กว่าแพ้กว่าแม่นอกบวชจ้ะတော့แค่เนเลยไม่กว่า ตบจ๋าล่ะนอกบัวแค่ไหนเลยมั้ยสรุปนอกบัวนกูอะแค่ติสสายีตึดๆตูก็แค่ไหนมั้ยล่ะเปล่าเลยเสียมั้ยล่ะบ่าวนอกบัวบาติสสาล่ะดีแต่แค่เสียชีได้เอ้อล่ะแค่ไหนเลยอู้มั้ยเด้อสรุปตู้ใส่แท้ก็ดากูอะแค่ไม่อยู่ดานะทีละมาปารามะอะแค่ยิ้มมั้ยล่ะดาเป็นธรรมะรู้ดิโลเปล่าเลยลูกยีดิโลเปล่าสู่แท้
ปกุฤติอเปยเสกะณ่าถองโลชิ่งเพียงบวชเสร็จผู้ดูเปล่าล่ะบ่เอาล่ะสกะบ่เหยาะตัวบวชเสร็จหมู่ก็เปล่าเลยโซ่แต่กูก็ธรรมะเลยดิปกุฎั่วกาเพียงติสสาไม่ติชาติได้ยะล่ะไม่มีครับเสร็จๆชิ้นบ่ติสสาล่ะเชี่ยมล่ะเชี่ยมครับกามีดาถ้าไล่บ่าดาดิน้าแลบ่าดิอุบารังเมฆลาบ่าเลย ตนากะลาเด้ตะกะธรรมะนี่ติได้ตนากะลาเอ้ดิตนาละเป็ดๆชะๆต้วยลุษิญดิเสียมรณะหาละตู้ไม่เก็นหมู่เปียเก็นล่ะอาจารย์จู้တော့เว้ดิเว้บ่เว้ญาตะละตู้ตัดดิเก็นล่ะเก็นครับโดดอ่ะตู้จิละแต่โลขะมะတော့บ่อ้อมไม่บ่าแน่เด้พะยะกะตู้จิละแต่หมုတ်เต้บ่าฮู้เด้ตะกะธรรมะนี่ตนาจิละแต่หมုတ်เต้บ่าฮู้เด้ ကောင်းနေတာဖြင့်ဒီတဏှာတွေပဲကလာတော့ဝေဒနာကဝေဒနာကအကြောင်းတဏှာကအကျိုးသိနေပြီသူလဲဒီဝေဒနာလဲဆရာမရဏဖြစ်ကြောင်းပဲတဲ့အိုသေးသူအားပေးနေတာပဲရှင်းမလားဘုရားတော့ဝေဒနာကလည်းဘုရားအားပေးဗျာဒါဖြင့်အိုသေးအားပေးတာဒီဇာတိကလည်းအားပေးတာပဲကံကရောအားပေးဥပါဒံကအားပေးဗျာတဏှာကဝေဒနာက မဆုံးသေးဘူးတဲ့မင်းတို့တွေးအောင်กว่าဖခင်ကဖခင်ကမဆုံးသေးဘူးกว่าအားပေးလက်စအရင်မကြသေးဘူးတဲ့သဘောကျလားပါတယ်အားပေးကြပါဘုရားအရင်မကြသေးဘူးရှင်းရပါလားကောင်းပြီဒီဝေဒနာပဲကလာပါလေဖတ်တာကလာတယ်ဆိုတော့ဒီဇာမရဏဘယ်ကလာပြန်တယ်လို့ဆိုရလဲအကြောင်းခုပို့ထူးလာ ဘယ်ကလာလဲနော်ဖတ်တာကလာလဲနော်ဘယ်ဖတ်တာကအကြောင်းကင်းရလားမကင်းပါဘူးမယုံရင်ဖတ်တာကနေပြလဲဒါမလာပါဘူးအဲ့တော့သူအကြောင်းကင်းလဲရလားမကင်းပါဘူးအင်းဖတ်တာပြစ်เสียဇာတိသရမရဏဝေဒနာပြစ်เสียမရဘူးဥပါဒနာပြစ်เสียကိစ္စတိမထဲပါတော့သရမရဏပဲဆိုလိုက်ပါကာမပြစ်เสียသဘောကျဘယ်ကရမရေရနာကြပြီတော့ ဒါကရမရေဒီဖတ်တာပဲကလာပါလေ။ပါလာရနာကဆိုတဲ့၆ပါးကလာ။အင်းသူလည်းဘ누구အကြောင်းပါလေ။ဘုရားမနာ။ကဲမြန်မာလူပြန်မာတော့လည်းကဥလာဘူးတို့တကသိုက်တို့အိုသိအကြောင်းပဲ။ဘ누구ပါလိမ့်ဗျာ။အိုသိအကြောင်းကဘ누구ပါလဲအခုထည့်လိုက်ကြ။အင်းဒါဖြင့်မျက်လုံးရှိလို့အိုတာပဲ။နားရှိလို့အိုတာပါ။နားရှိလို့သိရတာပဲ။ နှာခေါင်းရှိလို့အိုသိဖြစ်ရတာပဲလျှာရှိလို့ကိုရှိလို့စိတ်ရှိလို့အဲတော့ဓဂရမတို့သူလည်းအကြောင်းဆိုတာသဘောပါကောင်းပြီဒီသလာရဏဘယ်ကလာပါလိမ့်မလို့ကြွေးပါဘယ်ကလာပါလိမ့်အင်းဒါဖြင့်ဓဂရမတို့ဒီနာယုတ်ရှိလို့ခွင်းကမျက်လုံးနန်းနာခေါင်းလျှာကိုစိတ်ဆိုတာပေါ်တာဗျ မြေလုံးနန်းနာကောင်းဘုရားကိုစိတ်ဆိုတာနိုင်ဥပေါ်မှာပေါ်ရဒါဖြင့်နိုင်ဥဟာဘ누구ဖြစ်ခြင်းအကြောင်းလဲဆိုတာကိုပေါ်ကြဘ누구ပါလိမ့်ဩသေးအကြောင်းအဲနောက်ကဓဂရမတွေဩသေးအကြောင်းအခုဘ누구ပါလိမ့်နိုင်ဥဩသေးအကြောင်းဘ누구ပါလိမ့်ဩသေးအကြောင်းနိုင်ဥပါလိမ့်အဲနိုင်ဥရှိလို့ဩသေးသဘောကျ นายุไม่ใช่แต่ปกโกมาโอเตลาเตยะกะดินายุเบิกละบาเลยดกะธรรมะวินยะโซ่เลยสึกกะละนายุเบิกละบาเลยวินยะโซ่เลยสึกกะมะละอูละเออดิสึกหาเนี่ยบรรดุอาจารย์นูละเตชะซังโอเตยะดาภิกดกะธรรมะโอเตยอาจารย์เสร็จจังสิโอเตยอาจารย์นี่ดกะธรรมะเลยยีจิ โอเตยจองดีกาละสินเต2 3 4 6 9 10 11 12 13 14 15 16 17 18 ဒီဘက်ကဘာပါလဲဇာတိဒါဘုရုအကြောင်းပါလဲဒီကံဟာကောဒီဥပါဒံဒီတဏအဲဒီဝေဒနာဒီဖတ်တာဒီသလာယနာ ဒီနာယုတ်ဒီစိတ်ဝိညာဉ်
เออโอเตยะตรุษิโลโอเตเพียตรุษไม่ใช่กายนิการมะรุพระยะทะคันกรณยาจิติเตติชาชาสักกุอุฑาบาริญาณาอุฑาบาริเวสสาอุฑาบาริอาโลกอุฑาบาริโลดุมะเสจามาแลฮ้อเดดีปริสัตตมุปะมาแลฮ้อรออ๋อดูนอกสุดด้วยล่ะดิเมลงยา โอเตเบกะลาระเบกะลาระเบกะลาระสรอะคงดีล่ะบ่ใช่ล่ะโอเตเบกะลาระเลยสรก้าวบ่มีชินเลยล่ะโอเตลาจีจองเป็นจองเนี่ยโกจองเตชาพ่อป่ะโอเตโกผิดเสียได้จองเป็นจองมาโกจองโกจองเนาะดะการะมะโลโอเตผิดเสียได้จองล่ะเชื่อมล่ะเชื่อมล่ะอ๋อดาเพียง ဖျားသခင်ကိုရမကြီးနောက်ဆုံးတွင်းဒီကိုခုငကရတုံမှာဟောလို့ဘုန်းကြီးကနောက်ဆုံးတွင်းပုံကိုတခါတည်းတို့ဥလာဘူးတို့အမှုထားပြီးဟောလိုက်မှန်ပါဘူးဟောလိုက်တဲ့အခါကျတော့ဦးသေးအကြောင်းဟာဖြင့်ပေါင်းလိုက်လို့ရှိရင်ဖြင့်တခါရမတို့ကိုးချောင်းရှိတယ်ဒီဘွားတပည့်ကြကဲကိုးချောင်းရှိတယ်ဆိုတာသေးကြပါလားသေးကြပါဘူးကောင်းပြီအနာကဘွားကတကြောင်ဒီဘွားကနေပြီးတခါလာဖြစ်တတ်ကရှစ်ချောင်း ပေါင်းလိုက်တဲ့အခါကျတော့ကိုးချောင်းကိုးချောင်းမရှိဘူးလားကောင်းပြီဒီကိုးချောင်းမှာလဲတရားဓမ္မတွေသိပြီးသားတိုင်းတဲ့ဒီသခိုးဖန်းတော့အရင်လက်ရသလိုပေါ့ဗျာဒီမှာလဲဦးသေးကိုအရင်ကြကြဘုရားခင်ကိုရုံးများကြီးကလက်ရပြန်တယ်ကဲဒါဖြင့်ဒီဦးသေးရဇာတိကလာတယ်ဆိုတော့သိပြီမင်းတယောက်တည်းလောက်တာလားဆိုတော့ကျုံမဟုတ်ကျုပ်တယောက်တည်းမဟုတ်ဘူးတဲ့ မင်းမမင်းတယောက်တည်းမဟုတ်ဘူးသူတို့ဆိုတော့ဟောဒီကမ္မဘုရားပါပါသေးတယ်မပါဘူးလားကမ္မဘုရားမဲတော့မင်းတယောက်တည်းလောက်တာလားလို့မေးပြန်တော့မဟုတ်ဘူးလို့သူအဖြေထွက်တယ်ဘယ်သူနဲ့မင်းတွေ့လောက်သလုံးဆိုတော့ဘယ်နဲ့ပြောဥပါဒံကမင်းတယောက်တည်းအိုသေးလောက်တာလားလို့မေးပြန်တယ်မဟုတ်ပါဘူးဗာပြောပြန်တယ်ဒါဖြင့်တဏှာဟိုတကသိုက်တဲ့ဥလာဘုရားကမေးပြန်တော့ဟေးတဏှာမင်းတယောက်တည်းအိုသေးတွေလောက်နေတာလား
ဟဲ့ကမေးပြန်ဟဲ့ဝေဒနာမင်းနေတတ်တော်အတိုင်းဦးသေးလုံးနေတာမင်းတယောက်ထဲပဲလားလို့မေးတယ်သူကဘာနဲ့ပြောမဟုတ်ဘူးတဲ့ရုပ်တယောက်တည်းမဟုတ်ပါဘူးဆိုပြီးဖြေထွက်လာဘယ်သူပါသေးတယ်ဖတ်တာပါသေးတယ်ဒါပြန်ဖတ်တာတခါတိုက်တူလာဘူးကမေးပါဦးဟဲ့ဦးသေးဖတ်တာမင်းတယောက်တည်းလောက်တာလားလို့မေးတော့ဘာနဲ့ဖြေပြန်လဲဘာပါသေးသာလာရနာပါပါသေးတယ်သူတို့ကသူတို့ဖြေထွက်လာ โอเตลุเตเลเตเลเพชรถั่วละเลยพอจ๋าล่ะเฮ้พระตะเมตตาละยะตะดูดิเฮตะละยะตะเมนี่กาลุสุรชิ่งเพียงโอเตเมนเดียวเลยลุกตาละเมรบ่ป่าวครับบดุป่าดีนายกป่าดีเด้ดะกะระมะเด้แกตะกะนายกกูเม้เปลี่ยนนะเฮนายกเมอูเตตัตวะดิมาอูเตเนี่ยไม่คว่หยอดเม้นเว้ย လုံးနေတာမင်းတယောက်ထဲပဲလားလို့မေးတော့ဘယ်နှပြောပါဘယ်လိုဘ누구ပါသေးတယ်ဝိညာဉ်ပါဒါဖြင့်ဒီဘုရားမှာဖြင့်ဥလာကုတို့ဒကာသိုက်တို့အရင်ကြကြရှာရတဲ့ခါကြတော့ဖြင့်သူတို့နှစ်ယောက်တည့်ရင်းတာရှိသေးရလားမရှိပါဘူးအဲ့ဒီတည်းမှာဘုရားသခင်ကိုရမကြီးကလက်တည့်နှစ်ယောက်ဖမ်းလိုက်တယ်မင်းတို့ဝိညာဉ်နဲ့နာယုတ်ဟာမင်းတို့သဘောတူးလောက်တာဒါကြောင့်ဘုရားကဒကာရမတို့မှတ်လိုက်စမ်း ဝိညာဉ်ကြောင့်လဲနာယုတ်ဖြစ်တယ်နာယုတ်ကြောင့်လဲဝိညာဉ်ဖြစ်တယ်သဘောတူသူတို့ဝိညာဉ်နဲ့နာယုတ်သဘောတူလုံလိုက်တဲ့အတွက်ဥသေးဘောကမှန်ပါဘူးရှင်းမလားမှန်ပါဘူးဝိညာဉ်နာယုတ်ရှိလို့ဥသေးဖြစ်ရမှန်ပါဘူးဘောကြလားမှန်ပါဘူးဒကာဓမ္မတို့ဘယ်လိုပေါ်ပါလိမ့်ဝိညာဉ်နာယုတ်ဝိညာဉ်နာယုတ်ကမရှိမယ်ရှင်ဒီဘက်ကနေရာသဘောတူလုံနေသေးရဲ့ဩော်ဒါဖြင့်ဒကာဓမ္မတို
Bami Bali. Jejebio Baba Dui Bali. Winyan Nayukara, go there. The word Winyan Chin, Nayukita. Nayukin. Hello, Winyan Abisia, Namruba. Namruba Bisia. Winyan Abian Le. The word Winyan Abisia.
नाम रूपा पेशिया दुर्वा खोलो में आऊँ रे चलो दबारू लोटा दबारू लो ले दो पांची जमा ला रे नायु सुरो ताकन सेदी ना ने सेदी ना ठेले तो दिलाये ने दो दिलाका सेने सेदी का नाम फिरे उला अनिवाका यों फिरे उला पांग ले दो नायु पहन बोला नायु शीलो क्या उदिपिया बोला बाजू रे เออปริศาตมุบาลูတော့วิญญาณนายุวิญญาณน่ะပြည့်เสียนามรูปပြည့်เสียเออသူတို့ရှင်เนี่ยခွဲမရဘူးတဲ့ရတယ်ရဲ့အဲ့ဒါဒီနေ့တရားမှာဒါလက်တယ်ထားပြီးဒီကလာဖယားဖတ်နာပဲဒါဖြင့်အားလုံးဒကာရမတွေဘုန်းကြီးကဖယားကြီးကိုယ်စားလုပ်ပြီးသတိပဲလိုက်ပါတယ်ဩသိအရင်ကြကြလက်တယ်တွေ့ကြပါလားတွေ့ပါဘူးဗာတွေ့ပါလေ ဝိညာဉ်နာယုတ်သဘောကြနာယုတ်ဝိညာဉ်လက်ကျင်တာလက်သူတို့ရှိလို့ဩသိဖြစ်ရသဘောကြလားဒကာဓမ္မတို့ဩသိဘက်ကလာပါလိမ့်ဝိညာဉ်နာယုတ်ကလာတယ်သဘောပါနာယုတ်မရှိတဲ့ပုဂ္ဂိုလ်ဝိညာဉ်နာယုတ်မရှိတဲ့ပုဂ္ဂိုလ်များဒကာဓမ္မတို့ဘယ်သူဘယ်တရားကဥမာတော့ဘယ်တရားဒီမသာဖြစ်မှာတော့ ဖြစ်เสียရှိသေးလားဘယ်တရားဒီအိုမဲ့တရားလဲဘယ်တရားဒီသိမဲ့တရားလဲဟောဒါဖြင့်ခင်ဗျားတို့ငကိုအရှာလွဲနေတယ်အရှာလွဲနေတယ်အားလုံးဓမ္မတွေအရှာလွဲနေတာယနေ့ပေါ်ဗလားအဲဥသိဘက်ကလာပါလိမ့်ကဲပေါ်ကြဓမ္မတို့ဥသိဘက်ကလာတော့ဝိညာဉ်နာယုတ် ရှင်းရှင်းပြောကြပါစို့ဆိုလို့ရှင်မြေဝိညာဉ်ဆိုတာစိတ်နံဆိုတာစေသိစ်ဆိုတော့နံယုတ်ကလာတယ်လဲပြောပြီးတာသဘောကျပါလားအားလုံးဓမ္မတွေဥသိပဲကလာပါဓမ္မဒါဖြင့်နံယုတ်နောက်ထပ်ဖြစ်ရှင်တဲ့ပုဂ္ဂိုလ်ဟာဥသိဖြစ်ရပါလို့သဘောပါဗလားနံယုတ်နောက်ထပ်ရရှင်တဲ့ပုဂ္ဂိုလ်ဟာဥသိဖြစ်ရပါပါဘောမီဓမ္မတို့ ဥလာဘုဝေလုံးဆုံးပြည့်ချက်ချမ်းမယ်။ဒါရုပ်ပြီးတော့ဘုရား။ဒကာရမတို့တူတူနဲ့မရဘူး။တူတူနဲ့မရဘူးသဘောပါမှရမယ်။သဘောပါမှရမှာဥသိပဲကလာတော့။ဒါဖြင့်နောက်တစ်ခါနာယုတ်ဖြစ်ရှင်တဲ့ပုဂ္ဂိုလ်ဟာလူနာယုတ်နတ်နာယုတ်မြမနာယုတ်ဖြစ်ရှင်တဲ့ပုဂ္ဂိုလ်ဟာဥသိကိုပဲရပါလို့။အလွယ်ကြီးတယ်လွယ်များ။ อ๋อแล้วดีแล้วแล้วเนี่ยอารมณ์ธรรมะฤทธิ์แล้วแล้วเนี่ยลูกก้องน่ะก้องขึ้นมาเลยสอลูกก้องน่ะก้องเสร็จแล้วนายยกไปเนี่ยนายยกก็บาผู้ผิดเสียตรงโอเคครับดาเพียงตะบี้รอเตยยุ้มเหมือนลูกพระญาติตั้วตองตะบ้อป่าล่ะครับตะบี้รอเพียงไม่เตยไม่ผิดลูกพระญาติสนธิก้นเนี่ยนอกถ้าเตยอ่ะบาลูอีมาเลยยุไล่ได้เพียงๆบ่ยะล่ะ ดีอยู่เด้เปลี่ยนดันได้อายุชาซ้ําบ่ครับดกาไตก็อยู่ไปบ่ล่ะอยู่ครับเออตอกู้เอามาเว้ยดาพี่อตอกู้อยากเอามาเว้ยสรแล้วพอจักบ่ล่ะยะคุดีเนี่ยปริศาตมุบะพะยาดินกระตุ้มมาฮ้อดอมูได้ด้วยพุ่นนี้ก็เตชาๆตะမျိုးฮ้อเปลี่ยนเลยอูเตไปก็ล่ะตรงหอบพี่ดาพี่ ဒီဆုံးဒီကုန်ဒီသားရှင်ပြုပြီးဒီကာလဒီသိင်းတွေလျှောက်ဒီကြောင်းတွေတည်ပြီးဒီကာလနောက်ဘုရားလူကောင်းတဲ့ကောင်းဖြစ်ရပါလို့အေးဆိုတဲ့ဥစ္စာဒီလူကောင်းတဲ့ကောင်းကတော့မသေးကြဘူးဝိညာဉ်နာယုတ်ပါနေလို့ဩသေးတော့သေးကြတယ်ရှင်းမလားဘာသေးကြပါလဲဩသေးကြပါဒါဖြင့်ခင်ဗျားတို့ဆုံးကုန်ကုန်းကုန်မနက်ကြီးကထိုးပြီးဒီကာလဖုန်းကြီးဒီကာဓမ္မတွေ ยะคุโอเตชื่อเนี่ยนอกโอเตโกถะไปดิกาละต้องญาณนาดิกาละสินะคามัยครับเบลุสอจักมั้ยครับเบรุงกะตะคาไม้แค่ตรงรู้สุดะเบกงโหละไม่บ่าวครับยะคุโอเตไม่เห็นละกะตะคาไม้ครับนอกล่ะแม้โอเตไม่เห็นละกะครับเชื่อมั้ยล่ะดาจึงซ้นตัวไปกันเห็นเบนะคาไม้ครับ
ไม่สู้กูล่ะเว้ยฉิ่งสู้ล่ะตรงตูสู้ได้ฉิ่งเจอซ้ําบ่เนี่ยวิย่อสู้ล่ะบ่พูเนี่ยย่อมูหนอกไปสู้ล่ะบ่พูตะคาละโอ้ซ่าฤาเยเรบาฤาชุบไปซ้นหนอกก้นหนอเต็นลงอยู่ล่ะเย็นนี่ล่ะเว้ยฉิ่งอยู่ล่ะบาดิเย็บาบาชุบได้ล่ะกูก็ต้องนั่งชินเนี่ยโอ้ซ่าเลยวดได้ล่ะไอ้ฉิ่งจะมาบาสู่ต้องไล่ตาโอ้ โอ้ดีย่ะบาลุอีตั้วบ่ได้กูล่ะเอ้ดีนี่เตียมาดกะระมะรู้ขะมียรู้ทิสสัญญะมะยะด้วยกาละปะลงอโวสะแลปิกาละยินโมฤติตั้งนั่นชินๆลุบปิดกะระมะโอ้ดีเปลี่ยนต้องน่ะอูผิดมาผิดอ่ะเลยดกะไตมันน่ะเนจาดกะระมะรู้ ขมยารุผิดถวยอ่ะบ้านนี่ลงไม่ใช่หรอกตองน่ะล่ะชื่อน่ะตองน่ะสู้ๆนี่แหละปกโกดุริยะดิตะเนียชีบัวมาสู้ๆนี่แหละตะเผ็ดมานอกตะคันเน้นไล่เปลี่ยนน่ะตะเผ็ดสู้เปลี่ยนเลยถ้าเพียงสู้ๆปรมะสู้แต่ปกโกดิตะเผ็ดสู้ไจ่ตาล่ะนะเผ็ดสู้ไจ่ขมยารุแล้วบ่าไจ่ตา อ่ะมาเลยโซลาจีล่ะเอ้ยดอชีรุบ่บล่ะแกเอาลงธรรมะนี่ขะมียรุลุกแค่ด้วยอ่ะเปลี่ยนไล่มาครับไม่เปลี่ยนไปบ่ล่ะเปลี่ยนครับแกอุเทเบกะล่ะเด้อตบ้อป่าบล่ะนายยุบไม่ใช่แหละดีแท้เตียดาณีเนี่ยธรรมะนี่สิทธิ์นั้นใช่แหละดีอเฉยยุบดีไม่ใช่จ้ะใช่แหละปกูนี่หมดตรุจิไล่เปลี่ยนตะเนเดีย โอ้บ่แย่เตบ่แย่ป้าเนี่ยบ่ล่ะตะนี้ชาโอนี่ล่ะครับตะนี้ชาเตกันนี้ဖြင့်ล่ะครับนอกจากเตวิชาเราเอ้อบรรดุชื่อได้ปกโกเหรอบรรดุชื่อได้ปกโกว่าเลยไก่เป็นนายยกใจกระโดดต่อเตดิต่อเตดิขะยะนี่ดีตันถั่วล่ะครับตะกาไก่เป็นนายยกใจดุ๊กเนี่ย ဟုတ်ကဲ့လားဖယားနိုင်ဟုတ်ကောင်မကြိုက်ဘူးလားတော်လာပြီဗျာဖယားနိုင်ဟုတ်တော့မကြိုက်ဘူးဆိုတော့ဖယားလည်းအူတာပဲဖယားလည်းသေးတာပဲဆိုင်းပုတ်တာဆွဲလိုက်တာပါပြိဋိဘံစံတယ်လို့သေးတာပါပဲဒါပြေဒကာဓမ္မတို့နိုင်ဟုတ်ကြိုက်တဲ့ဘောင်းဟာပုဂ္ဂိုလ်အပေါင်းဒီဦးသေးကြိုက်တာကြီးမှာတပည့်ကြနိုင်ဟုတ်ကြိုက်တဲ့ပုဂ္ဂိုလ်အပေါင်းဟာ ไก่ดกาธรรมรู้สเปนเมียก้องเย็นอย่าได้ล่ะรู้ไม่ไล่ได้สเปนก้องเย็นยกไก่เข้าล่ะก้องนี้นอกบ่อตันก้องก้องเมียผิดฉินได้ล่ะจี้สิรู้อตันก้องก้องผิดจ้ะยกกระเล่บ่มล่ะกูล่ะยกบ่ล่ะเลยฉิ่งเพียงไอ้นี่ยกจ้องบ่ายะสเปนก้องก้องผิดฉินได้ด้วยบ่ายะแกบ่าสุเมียต้องเย็นอย่า ดอลลาร์อเมียอีดอลลาร์เลยเนเนดอลลาร์มาหมอบุเนาะดกาธรรมะนี่ฤษาเอมนันยึดเจ็ดลาได้อธิบดีดิโลนี้เนี่ยสิกองเสียตะมาเนี่ยอุลากุโดมาตื้อดอกกูสุเลยชิ่งพี่ดีนานยุคกูบ่มาคว้านดีนานยุคเผยยะบาลุอะกุนานยุคกะพยาซินเนาะนานยุคตะชั้นตาเลยมั้ยสุโหลาตะนานยุคกูตะคาละทุกข์ทิศาลุกไปมาลุกไปกูล่ะ ย่ามากะบาติสสารเอ้อล่ะบาติสสารลุกเลยไอ้นี่เนี่ยทิสสารไม่ติดโหลตันตระชีเลยสร้าปอบล่ะครับไก่ธรรมะฤดีนี้เนี่ยใต้พุทธธรรมล่ะโอเตเบกะล่ะอะกุธรรมะฤดีบะเนจังโอเตเนี่ยไม่คว้ยอ่ะบาลัยนายุยะทาลูกเผียชินมะล่ะธรรมะฤดี โอเตนะกูมาคว้ยล่ะบ้าจังมาเลยนอกดินายุมิ้วอ่ะอชูมะล่ะมาล่ะโอเตเวล่ะมาเวล่ะนายุยะได้ปกโกด้วยมาเพียงบายะมั้ยทีนโอเตเวล่ะใช่มั้ยล่ะใช่มั้ยดาเพียงธรรมะรู้พระยาขึ้นกุรุเมียจีดิก็นี่โอเตเวก็ล่ะต้องสุบิละแต่ยิงจะๆชาไล่ตาตื้อดินายุเวล่ะตื้อธรรมะรู้บาล่ะตื้อบาล่ะเอ๋เบิกนี่ดอกชอกไล่ล่ะล่ะลูก
ဟိုဒေကနေပြီးတောက်လျှောက်လိုက်လာလိုက်တာလက်တယ်ရေဒီလက်တယ်ရေလျှောက်လျှောက်မေးတာသူတို့ကချုပ်ကြည့်မဟုတ်ပါဘူးချုပ်ကြည့်မဟုတ်ပါဘူးရေဖြေထွက်တယ်ပေါ်ကြလားနောက်ဆုံးမိတ်တနေ့ကြတာမပြေးနိုင်တဲ့လက်တယ်ဘယ်လိုပါလိမ့်သူ့ချင်းပါတဲ့ဦးဒေကိုဗျရှင်းမလားဘယ်ထဲပါတဲ့ဦးဒေပါလိမ့်တဘောကြလားအင်းဒါပြန်ဒကာရမတို့ နောက်ဘွားကိုလူမင်းစည်းစိမ်နမင်းစည်းစိမ်ပြမမင်းစည်းစိမ်အချင်းချင်းခံစားရွေးဆိုတဲ့ပုဂ္ဂိုလ်များတော့ဗျာဥသေးကိုပဲအချင်းချင်းဟုတ်လားနဲမှာတောင်ဆိုရင်လေပါဆိုရင်လည်းပါနဲမှာဆိုရင်ဩမသားများများဖြစ်ရပါလို့ဤသာသမီမုံအများမုံအများပြားကြီးဖြစ်ရပါလို့ဤဩတော့သာသမီမုံအများမုံကိုဗျာအဲ့ဒါကြီးများများဖြစ်ရပါလို့ ဒီမြောက်ပြန်ထုတ်တဲ့မသာမျိုးများများဖြစ်ရပါလို့ဒီမရဘူးလားပေါ်ပါလားအဲဒါပြန်ဒကာရမတို့အဲဒီနာယုတ်ဆူတောင်းတဲ့ပုဂ္ဂိုလ်သူစီအမှားတော်ဘုံလောက်ကြီးထွားတာမရှိပါဘူးသဘောကျလားအဲကြီးဆုံးလို့များနာယုတ်ဆူတောင်းတဲ့ပုဂ္ဂိုလ်ခင်ဗျားတို့တောင်းတာလဲဘုန်းကြီးကရိပ်မိပါတယ်နာယုတ်ကလေးကဒီလို ကပြင်းမှာဆွေရပါတော့ဗျာတိုင်နိုင်ငံဘေးမှာနတ်ရုပ်တည်ရေးထားအင်းသစားဘုံနဲ့သောက်ဘုံနဲ့ဥယျာဉ်နဲ့ပိတ်မှန်းနဲ့ချွေးနဲ့အရန်နဲ့ကြည့်လိုက်တော့ဒီလိုနတ်ဖြစ်ရလို့ရှင်အကောင်းသားပဲဟုတ်လားမြမရုပ်ရေးထားတဲ့ဗျာနဲ့ဝုတ်ပြစင်ကျင်းတဲ့ဒီလိုမြမဖြစ်ရလို့ရှင်သက်လက်ရှိတဲ့ကောင်းတဲ့ကောင်းသားပဲဒါလေးကြည့်ပြီးဒီကလာမြမဆုတောင်းချာဒါလေးကြည့်ပြီးနတ်ဆုတောင်
Bala Mashiro. Balanso. Come out, go in Yamurala. No, Bajira. No, Bahara, come out of Downer. Bajira, Yamu, Mayera. Come out of a young jack. I've been mining a young jack guy. Did they ever come out? เออล่ะจังเค้าเนี่ยก็ลั้นซ้อมหมู่กับเพียงเปียอายุจักไล่เด็ดผิดชินมาเปล่าบ่าเนี่ยได้อยู่ล่ะเว้ยเชื่อมั้ยล่ะโดยเฉยๆอยู่บ่งโดยเฉยๆอยู่บ่งนี่เลยบ่ล่ะเออตรุจี้อ่ะล่ะล่ะป้าๆอุ้ยยังไปมาปริตาเป็นดีเนี่ยนี่อ่ะจักอีตาหมอบ่าวูเค้าเนี่ยโกไรด้วยล่ะบัจฉิเสียเยถ่าล่ะล่ะไม่มันบ่บัจฉิเสียเยถ่าแต่นี่สาวแท้ป่ะ เอริสาวเยเรลูกก็เลยอยากพูดตามนี้ถ้าได้ตัวเมียไปซะลั้นซ้องเนี่ยมีสาวแท้ที่เนี่ยปกติว่าตัวเมียไปซะลั้นซ้องเนี่ยนายมาเยเรเลยจี้เลยปกติก็บัจฉิเสียลั้นซ้องเนี่ยตัวเมียไปซะลั้นซ้องนายะบัจฉิเสียลั้นซ้องนายะสรุปอุล่ะกูเค้าเนี่ยกูไปญาณปาดิครับครับใช่มั้ยล่ะเอ้าบ่มาปาลุเลย ดิวจีง้าวมาเทนเลยลูกเค้าเนี่ยเราลาจังลาอ๋อบ่าวลูกโกไผ่มายามมาป่าดอกเว้ยกูตบอป่าจักล่ะดาเพิ่นสการมะเลยยะคุปริศาตมุปาจีก็ดอกเบยพะยาสุจุมะมะส่นดอกสการมะรู้ดิบะมานัตตะจาเว้ยผิดแต่ท้าป่าดอกดีนายกจองผิดอ่ะนายกขึ้นตัวมุจองผิดตาเลยกูดาเพิ่นดีนายกติกาเลยสรุปရှင်เบยหากูเจื้อซุบิ ดาเพิ่นนั่นน่ะยกยะโอ้ยพอจักล่ะดาเพิ่นพระภิกขุกรมเมจีนี่บอดี้เป็นเนี่ยชุบเลนมานอกสุบด้วยไล่แต่ญาณนอกสุบด้วยไล่แต่สักกุอุดาบาริญาณอุดาบาริสรดาเว้ยเอ๊ะญาณมรณะเป็นก็ลาบาไล่ชาติก็ล่ะเอริมาสักกุอุดาบาริอ๋อ तू เว้ตูเว้ญาณอุตตรบาลีเวสสาอุตตรบาลีอาโลกอุตตรบาลีตู้จ่องดาผิดดานอกตะคันสุบญาณน่ะดาด้วยเอริแล้วสักขุอุตตรบาลีญาณอุตตรบาลีเค้าเนี่ยเราก็ดีลงมาไม่ด้วยด้วยล่ะไม่ด้วยเนี่ยดิกันนี้กองๆลุกจ่ะเนาะธรรมะดีญาติทุกข์ยะมั้ยทีละตรงเค้าเนี่ยเราก็ผ่องเลยดิอาลองนักธรรมะนี่กันก้องเนี่ยยะล่ะ อารมณ์นักธรรมะนี่กันก้องใจได้นักธรรมะนี่เพียงโอ๋ก้องเนี่ยอเถก้องใจได้
ဘယ်နဲ့ဆိုကြနောက်ကြတာခင်ရတဲ့ဗဇတ်သေးသေးမိစကာကူကကံကောင်းတယ်ကျုပ်ကကံမကောင်းဘူးကျုပ်ကအိုသေးနင်းနေသေးတယ်ဒီလိုလေးနဲ့ပြောကြပါဦးသဘောကျဗလားကောင်းပြီဒါဖြင့်ဒကာသမားတို့ကံကောင်းကြိုက်တဲ့ပုဂ္ဂိုလ်ကဘာကြိုက်တာလဲကံမကောင်းတဲ့ပုဂ္ဂိုလ်ကဝန်းနေတာလေအိုသေးမရလို့အိုသေးကျုပ်ကနှင်းနေမှရမှာမဟုတ်ကျုပ်စိတ်ပြက်တယ်ကံမကောင်းသေးလို့ ยิ้มนี่ล่ะกรรมกองก็เสียเป็ดแต่ปกกว่าละบาเรโอเตนเนเนเลยเว้นี่ดิลูกกรรมกองเนี่ยปกกูชี้หมอกยะละกะละโอเตแม่นน่ะเมียนๆยะเลยถ้าจังแม่ตัววนตาเลยตั้วบาพี่เค้าเนี่ยตัวอสิ้นท้วนนี่เว้ยชี้ญะบล่ะเออถ้าเป็ดกะธรรมะโหลพระยาสักขุอุตตะบาลีญาณอุตตะบาลีวิสสาอุตตะบาลีอาโลกอุตตะบาลีสระพอบล่ะ နောက်ဆုံးတွေးလိုက်တော့ဒါတွေသူစက်ခုထဲမှာညံထဲမှာအကုန်ပေါ်နောက်ဆုံးမိကြတယ်ဒါပေါ်တာပဲနံရုပ်ကြောက်ဦးသေးလာတာဟိရှင်းမလားအဲ့ဒီမှာဘုရားကစက်ခုံဥဒ္ဒဘာတိဆိုတော့ဒါပဲနောက်ဆုံးမိတွေးလိုက်တော့ဒါမတွေ့ဘူးလားအဲ့ဒီစက်ခုံဥဒ္ဒဘာတိစက်ခုံဦးသေးကိုလက်သက်ရှာတဲ့ဥစ္စာတွေဥဒ္ဒဘာတိငါတွေ့ပြီကွာဦးသေးလက်သက်ရှာတာငါတွေ့ပြီရှင်းမလားဦးသေးလက်သက်ရှာတော့ဘာတ
ညာနဲ့ရှောက်ရှာရတဲ့ဒီနေရာမှာလက်သက်မိပြီအာလောကဥဒ္ဒဘာရီတဲ့သူဖုံထားတဲ့အဝိဇ္ဇာမရှိဘူးတဲ့သူကြောင့်ဥဒေဖြစ်တာလေခါတိုင်းတော့သူ့ကိုဆူတောင်းယူနေတာတဲ့နိုင်ယုတ်ကိုအခုတော့သူ့ဖုံနိုင်တာရှိသေးရဲ့မရှိတော့အာလောကဖြစ်သေးဘူးလားအလင်းမရသေးဘူးလားပါပါဝိဇ္ဇာဥဒ္ဒဘာရီတဲ့ခါတိုင်းတော့သူ့ကိုဖုံထားတဲ့အဝိဇ္ဇာနိုင်ယုတ်ရရင်ကောင်းတယ်လို့ ဖုံးထားတဲ့ဝိဇ္ဇာနိုင်ယုတ်ရရင်ကောင်းတယ်လို့ဖုံးထားတဲ့ဝိဇ္ဇာရှိသေးတယ်အခုတော့ဝိဇ္ဇာဥဒ္ဒဘာရီတဲ့ဒကာဓမ္မတို့သူ့ပေါ်မှာဘယ်နှခုဖြစ်လာတော့စက္ကုံဓမ္မာရီညာနာဥဒ္ဒဘာရီဝိဇ္ဇာဥဒ္ဒဘာရီအာလောကဘ රු ပေါ်မှာဖြစ်တာတော့ညာရန်ရော့နေတာပဲကိုယ်ဖြစ်တာတော့သိတာဖို့ဖူးခက်လိုက်တဲ့ဖြစ်ချင်းဓမ္မစကြာလေးလဲမောမောနေအောင်သိလိုက်ရင်ရော့နေတာပဲငါဒီညာရပြီလို့ဥသေးကိုဥသေးလက်တဲ့ငါရပြီလို့ရွတ်တာလားစဖတ်တာလားဖြစ်မှာဖြစ်စားဖြစ်ပြကြက်တာကလေးလေးတောင်ဖတ်တတ်သေးဟုတ်ကလားညာကောင်းတဲ့ကလေးဆိုရင်ဖတ်နိုင်ဘူးလားကဲဒါပြန်ဒီကရှိခင်ဗျားတို့ရွတ်မဲ့ကြရင် ဝိညာဉ်အယုတ်ရှိရပါသူကြောင့်အိုသေးလာတာဆိုပြီးစက္ကုံဓာပါရီဆိုတော့မင်းမဲ့ညာနာဥဒ္ဒဘာရီဆိုတော့အဲဝိဇ္ဇာဥဒ္ဒဘာရီအာလောကဥဒ္ဒဘာရီပညာဥဒ္ဒဘာရီမင်းမဲ့ကြီးသူ့ကိုဆွဲချက်တင်ရမင်းကြောင့်အိုတာမင်းကြောင့်အိုတာမင်းကြောင့်သေးတာရှင်းမလားသေးစရာအချက်မရှိဘဲနဲ့ဒီသေးပါမလားဘောသေးဘူးလားဒကာရမတွေအခုအသေးကြောက်နေကြတာခင်ဗျားတို့ ဘာကြောင့်ကြောက်တယ်ဆိုတာပေါ်လာကြသေးရာချယ်ရှိလို့သေးရမှာကြောက်ငကူကတော့ဆူတောင်းငကူကတော့ဘယ်နဲ့လဲအခုတော့သေးဆူတောင်းတော့သေးရာချယ်ကြီးကမရဘူးလားရထားတာအခုဘာကြောက်နေကြအော်ဆူတောင်းပြင်မှာကြောက်ဘာကြောက်တာပါလဲဆူတောင်းပြင်မှာကြောက်ငကူမတောင်းနဲ့ဗျာ ဟမ်တောင်းတော့ကျွမ်းလွန်ကုန်ပြီလို့မစွန်နိုင်ဘူးလားအဲဒါခင်ဗျားတို့အမိုက်တော်ဘုံအလွန်ကြီးထွားနေတယ်ဆိုတာဒကာသိုက်ပေါ်ဗလားရှင်းမလားရှင်းပါဒါဖြစ်ဒီနိုင်ယုတ်ကိုဖြစ်ဖြစ်ရှုမှာဒီနိုင်ယုတ်ကိုမလို့ရှင်မှာရှင်းမလားဒီနိုင်ယုတ်ဆုံးပါမှဦးသေးဆုံးမယ်ဒီနိုင်ယုတ်မဆုံးရင်ပေါ်သေးဘူးလား အမလေးလက်သက်မတဲရှာလက်သက်ရှာတာကြာတာပါဖြတ်နေကြတော့ခွန်ကြီးတို့ဟောနေကြမှုဒကာဓမ္မတွေလွယ်ပါတယ်ဒါပြန်ဒီမှာနန်းနဲ့ယုတ်မရှိဘူးလားဒါပြန်နန်းကိုကြိုက်ရင်နန်းရှုယုတ်ကိုကြိုက်ရင်ဘာကြောင့်နန်းကိုကြိုက်ရင်နန်းရှုယုတ်ကိုကြိုက်ရင်ယုတ်ရှိသူဆိုရပါကြုံဆိုတော့ဒကာဓမ္မတို့ယုတ်ဟာမီးနေနန်းကအလဲနဲ့တူပဲနဲ့ဆိုကြမယ် ဒါဖြင့်ယုတ်နဲ့နာဟာတဲ့ဒကာဓမ္မတို့ယုတ်ကမင်းနဲ့တူတယ်နော်နာငါ
A lane yaw and mimi. Mili at the leave, Sura, but who are you? Mili on the bucket. A lane yaw and media. The boy, that is Guru Jenny, Sasa needed. Mili on the badwea. A lane yaw and badia. Mili and Miji, Sura. Maria, that is Guru Jenny, Mili, a lame joke. A lengthy mouth. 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 A lengthy A lane young bad in yard. Get a young lad with a ball bar. Daddy, the guy, the commander, who sick with you in there? Number. The boy, where are you in? None you let me see him, the guy, the commander, who me, a lane shoot on them, do gula. I lane go on to a rack, I get a meal. And a lane go more meaty giant there. Meaty in the lane, they own my rest of that bobble. Dabin the Garamaru, Jaya shoe. Me shoes and shoe, a lens shoes and shoe. Yo shoes and shoe. Nan shoes and shoe, so that they were Bobala. Dabin, when the Yagan issue of Marosura, Diniama Bionyan, eh? Where an Annette and I Yagan issue. Shimmer, where an issue, eh? Where an Annette and I Yagan issue, so that they were Bobala. Who be your head? Upa Mali, the Garamari, Chizin, Nana, the Voya, Twilight, Shem, Shem, Manyanja, no? You should have a book with Mandavi, Nan should have a book. Baja, no solution, Shem. Now, Ruba Bizia, Wigan, and Lip here. Wigan, up Bizia. Shem, you know, get a triple movie. Wigan, and Yora. Now, Ruba, Niora. Wiyana ni yoro. Ke bhaathu de? Era di nagara dhoma tanyu pali dhoma tesha hota. Era yang bhama tanya mishibene shulai bhaat khugugu. Shiyam la. Ege to shulai de khajara. Upshibya go khamiyaro miyam shuali me. Bhavla. Miyam shu bhidi galar garamare shu nangalau shulai shiyam shiyam. Enda kote kumiyam hawe. Bami Mari, go the Kumi and Ebago, do the Abdi, Garamado, Koku, Moma, Moma, Momula, Bami, nobody. The Boja, Dabin, go the Parma, Shields, and Miamo Yiji, Chippy and Miamo Yiji, as a Bola, Dabin, go the Kumi on the China, you know, shame, shame, Yacha Budania. Go de go myongjina ye? Eh, go de go mong ye? Di de ji do pshin, eh? Di pshipya ji ye, di nan yongji mishin ma ba, o de lo ma ba. Du mishin gong le zwa, so be de ga la, du go song shu jia lo yin, kamiya lo, o de ba chung ma. Yen le gala, du mishin gong le zwa, so le, do ka de sa gu bia. Every joke I see, so in Gongli is what Sura La Reca Jalla Shin, Nan Shu Le, Yoba Yoba. Yoshu. Dajam Hongi and Mele. They are so near Boku, hey, Nayo Pioke, Lalu, Mele. Mamele, Mele. Da Palito, she did. The Bajara. Minasuda soon, and I remember the Asona, so they shin, Pien. Men Nayo Pioke, Lalu, Mia. Made them. Made them. Yoji, Balido, Winyana Niora. Oh, Nayo, you will show me. Namaruba Niora. Oh, Nayo, you will show me. Winyan, so I show him, Mavet. Machoka, Bali. David Garamari. Winyan and Nayoki, choked while in shame. Eh? Daddy Ariane, Dwede Kajara, Daddy, took out this. You are made that gave out the Doka Canada. Took out this, I didn't know. Took out this, I didn't show one. Bachoka. Dabin, so daga de Cadesa, Gora and Yora Desa, Diva Malaga, the Muria Dera,
သဘောကျဘူးလားရှောက်တာလေပေါ်တာလေနိရောဓသစ္စာဆိုတော့ဒါခန္ဓာရှိဆုံးကိုနိဗ္ဗာန်မြင်နေတာဝိပဿနာရှုတဲ့ပုဂ္ဂိုလ်မှာခန္ဓာရှိဆုံးဘာတွေရသဘောပါဘူးလားခန္ဓာရှိဆုံးမှာတဏှာရှုတယ်ဆိုတော့ဒီကနေ့ပရိစ္ဆေသမုပ္ပါဒ်ကဒီဘက်က၃ခုမပြတ်ဘူးလားပြတ်တယ်ဆိုတော့ရှင်းနေဗလားပြတ်တော့သုတေမနေသင်္လင်းတဲ့ခါကြလို့ရှင်းဒီဒုက္ခတွေလာအောင်မလားဒါကခန္ဓာမရှိတဲ့နိဗ္ဗာန်။သေမရမယ့်နိဗ္ဗာန်။ဒီဘက်ကမသေခင်တွေ့ရတဲ့နိဗ္ဗာန်။ဒီဘက်ကဘာပါလဲ။ယုံနံဆုံးရင်တွေ့ရတဲ့နိဗ္ဗာန်ကဘာပါလဲ။ကောင်းပြီဒီဘက်တွေ့တဲ့တန်ကဘာပါလဲ။ဒါဖြင့်ဒီဘက်ကသာဥပါရိသေသနိဗ္ဗာန်။ဒီဘက်ကအနုပါရိသေသနိဗ္ဗာန်။ပေါ်ကလား။ရှင်းမလား။ဒါဖြင့်ဘဒုပြည့်ဆိုတဲ့ယနေ့ပေါ်ကလား။ဘာကြောင့်အိုသေဖြစ်ရယုံ nant ရှိလို့ပဲသဘောကျဒါကြောင့်နိဗ္ဗာန်ဆိုတာယုံ nant မရှိဘူးဆိုတာရှုကြည့်သေသေးချာချာမရှိဘူးသဘောကျလားနိဗ္ဗာန်ဆိုတာယုံ nant ရှိတယ်မရှိပါဘူးရှုကြည့်ပါလေရှုကြည့်လို့ရှိရင်ဖြစ်ဒုက္ခပြဒုက္ခတွေရှိသေးရဲ့လားသိကြမလားဒါဖြင့်တရားဓမ္မတို့ချုပ်သွားတာကယုံ nant ယုံ nant မရှိတာကနိဗ္ဗာန်ဒီဘက်ကသေတာကသမုဒိယမသေဘူးလားရှင်းမလားရှုနေတာကနိဗ္ဗာန်မြင်နေတာကမက်ကဆိုတော့မလုံးလုံးသိဘူးလားဒါဖြင့်အိုသေးကြောက်လို့ရှင်းဖြင့်အိုသေးမကြောက်ပါနဲ့ယုံ nant ဆုံးအောင်လိုက်ပါပေါ်ပါလားကဲရင်လေးဒီရင်တော်ကြစို့